ཡ་ཇུ་ལེ། ང་བཀྲ་ཤིས་འཛིན་སྒྲིབ་གླིང་། ཏེ་ནེ་ཀེ་དག་ས་ཉེ་ཚེ་ཆོས་ཀྱི་ཆ་རུག་ཨི་ཀ་ན་ཏེ་ནེ་སྒྲིབ་གླིང་ཡུལ་ལི་སྒོ་རུ་ཏེ་ནེ་རིགས་གསུམ་མགོན་པོ་ཞིག་བཞེངས་སེ་ཡོད། ཏེ་ནེ་ཏེའོ་འདི་ཞག་ཨ་པི་རེལ་ན་ཕར་ན་འགོ་འཛུགས་ཅོས་སེ་དེ་རིང་མེ་ནེ་མ་འགྲུབ་པ་ནོག། དག་ས་རྩི་སོན་པོ་ང་རྩི་གདན་པོ་བཏང་ཚར་རེ་ནིན། ད་ཉི་མ་སྐྱོད་པ་སང་གྲང་མོ་ཟག་ནམ་ཟ། ད་དག་ས་དེ་རིང་མི་ས་ར་སམ་སམ་རི་དག་ཡ་ལེ། ཅི་ཟེར་ན་མ་ལྷུང་སྤོ་རྒྱུག་གྲང་མོ་སྤ་ས་ན་མ་ན་ཁ་ལག་ཁྱོམ་སི་ཉན་མི་ནག། ཏེ་ནེ་ཀ་ན་རིགས་གསུམ་མགོན་པོ་སྒྲུབ་ཚར་རེ་ནོག། སྒྲིབ་གླིང་ཡུལ་ལི་མི་མང་ལ་བཀྲ་ཤིས་བདེ་ལེགས། ཏེ་ནེ་ཀ་ན་བསམ་དོན་འགྲུབ་ཨིན། ང་ཏང་རྐྱེན་ངན་ཚགས་རྫོགས་ཨིན། རྒྱ་ལམ་ཀུན་ན་ཅོ་ཁན་ཀུན་ན་ཏེ་ནེ་ཧྲར་བར་ང་ཏང་འགྲུབ་ཨིན་བསམ་པའི་རེ་བ་ཨིན། ཏེ་ནེ་ཡུལ་ལ་བདེ་སྐྱིད་ཡོང་བསམ་སེ་ཏེ་རིགས་གསུམ་མགོན་པོ་ལ་ཞིག་གསོ་ཕུལ་ལེ་ནོག། ད་ལོ་འགྲུབ་སེ་ནོག། ཏེ་ཞག་ཨ་པི་རེལ་ན་ཕར་ན་འགོ་འཛུགས་མཛད་དེ་ནི་ཡ་ལེ། ཏེ་ཉེ་ཞ་ཡུལ་པ་སུ་ཚང་མ་སུ་རྡོ་ཁྱོངས་སུ་ས་ཁྱོངས། ཏེ་ནེ་ང་ཟེར་གི་སྐུལ་མེད་ཅོས་པིན་ཡ་ལེ། མི་མང་ལ་སྐུལ་མེད་ཅོས་པིན། ཡ་མཇལ་དར་རེ་སྐར་ཞུ་ཞུ་བ་ཏེ་ནེ་ང་ཏང་ཞང་རྒྱལ་ཟེར་ཁན་ཅིག་ང་ཞུ་བ་ཕུལ་པིན་ཡ་ལེ། ཏེ་ན་ན་དཀར་པོ་དཀར་པོ་རིག་འདུག། འདི་གཞུང་ཚར་ན་ནག་པོ་ནག་པོ་ཀྱང་ཚག་ཡུལ་པོ་ནོག། དཀར་རྩི་ཉོ་གོས་མ་ན་མེད་ཀྱག་ཡ་ལེ། རི་ཡོད་ཀྱག། རི་མ་ན་དཀར་རྩི་མ་ན་རྒྱ་ལེ་ཁྲོད་པ་ཀྱག། ཆུ་ན་མེད་ཁན་མ་ན་ཆུ་ཕོག་ནང་མ་ན་ཆར་པ་ཉི་མ་ཕོག་ནང་ཅང་མི་ཆ་ཆེ་ཆར་པ་ཀྱག། ད་དོ་ཉི་མ་གཅིག་ལམ་ན་ཁྱོང་གོས་ས་ནོག་དཀར་རྩི་ཡ་ལེ། དཀར་རྩི་ཏེ་ཞོག་ཤོན་ཅན་ཉི་མ་གཅིག་ལམ་ན་ཁྱོང་སེ་མེ་ན་ཧྲག་སེ། ཏེ་ནེ་ཧྲག་སེ་ཐག་སེ་ཏེ་ནེ་ཐག་སེ་ན་ཏ་ར་དང་འོ་མ་ཏ་ར་དང་སེ་ཏེ་ནེ་སྙ་ལེ་བོར་གོས་སོང་ཡ་ལེ། ཏེ་ནེ་སྙ་ལེ་ཏེའོ་ཏེ་ནེ་ཞག་ཤིག་སྙལ་གོས་སེ་པིན་རང་ཏན་ཏན་ཅིག་ཏུ་མི་ནག་ཡང་སྟིང་མེ་ག་ང་ཉེ་ཞ་གཟིགས་ར་ཕུལ་ལེན། ཏེ་ཏེའོ་ཡང་འོ་མ་ཧྲོག་ཙོགས་ལ་ཧྲོག་སེ་གུར་གུར་ཡང་ཧྲོག་སེ། ཏེ་ནེ་ཏེ་དཀར་རྩི་སྐྱབས་ན་མ་ན་དཀར་པོ་ཁྲ་ཚོལ་ཚོལ་ཆ་ཅིན་ཡ་ལེ། ད་དག་ས་དེ་བ་ཡག་ནག་སོ་ལེ་སེ་ན་ཏེ་མི་མང་སུ་ནི་རྒྱ་ལམ་ལེབ་ཨིན་ཙ་པིག་ཤིག་མི་སག་ཨ་ཟུག་ཤིག་ཆ་རུག་ཟེར་ན་ཅི་ཟོག་ད། ཐུ་ཐུ་ཆ་རུག་ཟེར་ན་མ་ན་མ་འགྲིག་ཡང་ཁོང་ཐུག་ཧྲོ་སྐྱོད་དེ་འགྲོ་ཡ་ལེ། ཏེ་ནེ་ཧ་གོ་མ་གོ་བ་རེ་ཡ་ལེ། ཡ་ཇུ་ཏེ་ནེ་ཀ་ན་ངོས་པོ་རང་འགྲུ་མི་རི་ནོག་འབྲོག་ས་ཁྱེད་ཙ་ནོག་རང་འགྲུ་མ་ཆ་ནོག་ཡ་ལེ། ཏེ་ནེ་ཨི་ཀ་ན་ཨི་ཕུ་ན་ཆ་ན་ཏེ་ནེ་ཧུ་ནུ་པ་ཏེ་ཕུ་ཨ་ཏེ་ནེ་ང་ཅ་ང་དམག་མི་ན་ཡོད་པའི་དུས་ལ་ཏེ་ནེ་ལིང་ཤེད་ན་སྒྲིབ་གླིང་ན་ལིང་ཤེད་ལ་ཉི་མ་གཅིག་ཆ་ནོག། ལིང་ཤེད་ན་ཏེ་ནེ་ཕོ་ཏོག་ས་ཉི་མ་གཅིག་ན་ཕེད་ཙོགས་ཤིག་ཆ་ནོག། ཏེ་ལ་ཏེ་ནེ་ང་ཤོར་ཀ་དེའི་ལུང་པ་ན་འགྲུལ་ཐེངས་མ་གསུམ་འགྲུལ་ཤེས་སུག་ཡ་ལེ། ཏེ་མ་ཚད་པའི་ང་ཅའི་སྔན་མ་སྤྱི་འཐུས་བསོད་ནམས་རྡོ་རྗེ་ཁོང་ཨང་ཁྲིད་དེ་ཁྱོངས་ན་ཡ་ལེ། ལམ་རྩོག་པོ་འདུག་ལ་ཁ་འདུག་ཀེ་བེཇ་འདུག་གངས་སི་སེར་ག་འདུག་ཡ་ལེ། ཏེ་ཏེ་ཙ་ན་འདི་ན་ཡོངས་པིན། དག་ས་ད་མ་ན་ད་གངས་སེར་ག་ད་མ་ན་བུད་གཏོང་མ་ན། ཏེ་ཡང་གང་ཞིག་ཟ་པི་ཤི་མི་ཡོད་ཅས་མི་ནུག། ཡང་ཞག་ཊེམ་ཅིག་ཐོབ་ན་དུས་ཤིག་ཐོབ་ན་ཞག་ཤིག་དུས་ཐོབ་ཅུག་སེ་ང་ཏེ་ཡང་ཡང་ཉེ་ཞ་གཟིགས་འབུལ་ལ་ཕུལ་ཡ་ལེ། ཡེ་ཏེ་ནེ་ཨི་ཀ་ན་ཨི་ཟུག་ཤིག་ཡང་ནོག་ཡ་ལེ། ཨི་ཀ་ན་གཟིགས་འབུལ་ལ་ཕུལ་ལེན། ཨི་ཀ་ན་ཉི་མ་སྐྱོད་ཚེ་བྲག་ཨ་རྫོང་རྫོང་པའི་ཀ་ན་ལུང་པ་ན་ཁ་གྲང་ཕོ་ཏོག་སེ་ཕུ་ན་བི་ཡ་ནོག་ཡ་ལེ། ཕུ་ཐོག་སེ་ཕུ་ཐོག་སེ་ཕུ་ན་བི་ཡ་ནོག། ཏེ་ནེ་ཉི་མ་གཅིག་ཡ་དེ་ཡ་སྒྲིབ་གླིང་ལེབ་བ་ནོག་ཡ་ལེ། མ་ལམ་རྩོག་པོ་རེ་ཀྱག་ཙ་པིག་ཤིག་རྩོག་པོ་དེ་ཆུ་ཞིག་སྤ་ཙམ་མ་ཀྱག་ཡ་ལེ། ཏེ་ན་བྲག་རྫོང་རྫོང་པའི་ཀ་ཏེ་ཙ་ན་ཇག་པ་ཡོང་ནོག་ཟུག་མཁར་ཙོགས་ཤིག་འདུག་ཡ་ལེ། ནང་ར་བ་རུ་བེ་རི་འདུག་ཡ་ལེ། དོ་ཡང་ཞག་ཤིག་ང་གཟིགས་འབུལ་ཞིག་ཉེ་ཞ་གཟིགས་ཁན་ཚང་མ་གཟིགས་འབུལ་ལ་ཕུལ་ལེན། དུས་ཤིག་ཙ་ལེ་ང་ཞང་ཏེ་ཀེ་མཁར་རུ་ཡིན་ནོག་ཅི་ནོག་ཟེར་ཁན་བོ་ང་ཞ་གཟིགས་འབུལ་ལ་ཕུལ་ལེན། ཉེ་ཞ་ཚང་མ་ཐུགས་རྗེ་ཆེ། ཏེ་ནེ་ཨི་ལུང་པའི་ང་ཅ་སྟོན་ན་ར་ལུག་བ་ལུག་ཚང་མ་ཨི་ལུང་པའི་ཕོ་ཚོ་ཁྱེར་རོག་ཡ་ལེ། ཨི་བུ་ཚེ་གྲོགས་པོ་ཡིན་ན་ར་ཁྲག་ཀྱག་ཅི་ཚང་མ་ཡིན་ན་ཀྱག་ཡ་ལེ། ར་ཁྲག་ནང་ད་ར་ལུག་ཚོ་ས་ནང་ཡིན་ན་སྟོན་ན་ཏེ་ཟླ་བ་གཉིས་གསུམ་པོ་ཏེ་ལུང་པའི་ར་ལུག་ཚོ་ནོག་ཡ་ལེ། ཡ་ཇུ་བཀྲ་ཤིས་བདེ་ལེགས། ཡ་ང་བཀྲ་ཤིས་འཛིན་སྒྲིབ་གླིང་། ཏེ་ནེ་འི་མཆོད་རྟེན་བཞེངས་མཁན་པོ་ལིང་ཤེད་ན་ཤར་ཕྱོགས་པའི་བཀྲ་ཤིས་རྡོ་རྗེ། ཁོང་ཀ་ལ་ཀ་རི་ནོག་མ་མཆོད་རྟེན་བཞེངས་ཅེས་ཤིང་བཟོ་བཏང་ཅེས་རྩིག་པ་རྩིག་ཅེས་ཟུག་མ་མང་པོ་ནོག། དག་ས་ང་སྤྱི་དང་པོ་བཏང་ཚར་རེ་ཡིན། ཏེ་ཁོང་ང་སྐྱོད་ཞུས་པིན། ཁོང་ཏེ་ཞག་ང་ཨབ་རེལ་ཡང་ཀན་ཇི་ཡ་སྐྱོད་ཅིན་ཟེར་ཡ་ལེ། ཏེ་ང་ཀན་ཇི་ཡ་མ་སྐྱོད་དང་མ་ན་མ་ཞུས་པིན་ཡ་ཅི་ཟེར་ན་ཁོ་ཡང་ཁོང་སྐྱོད་ཅེས་སི་བ་དེ་ཡིན་ན། ཏེ་ནེ་ང་ཡོང་ང་མཛད་ཙང་ཁོང་ང་ཐུགས་རྗེ་ཆེ། ཉེ་རང་སྐྱོད་ན་ནི་འདུག། ད་ལོ་ང་ཅ་ཡུལ་མཆོད་རྟེན་པོ་ཞིག་གསོ་ཕུལ་དགོས་ཤ་ཡོད་ཟེར་པིན་ཡ་ལེ། ཏེ་ང་མ་ན་ད་ཅི་ཟེར་ང་ཞེར་གཉེན་ཅིག་ཡིན་པ་སོང་ན་ཡང་ཅ་མ་འདུག་ཅི་གདོང་ཅལ་ཐ་སི་སྐྱོད་དེ་ནང་ཡ་ཡུལ་པ་ཡ་ཟུག་ཤི་ཡ་སྐྱོད་ནེ་ནང་ཡང་མ་ན་ཀག་སྤེག་འདུག་ཧ་ལ། ཁོང་དགོན་པ་མཆོད་རྟེན་ན་ཞིག་གསོ་ཕུལ་པ་སང་ན་ང་མ་ཆ་ན་མ་འགྲིག་བསམ་སེ་ཏེ་ནེ་ཁོང་སྐྱོད་དེ་ཉེ་རང་སྙིང་ཐག་པ་ན་ཐུགས་རྗེ་ཆེ། དག་ས་རྩིས་ཕུལ་ལེ་ཡིན། ཏེ་རེ་སྔ་ཏོག་ཚག་པ་འགྲུབ་ཡིན་བསམ་སེ་རེ་བ་ཡིན། ད་དྲང་མོ་རག་ཡ་ཇུ་ལེ། ཏེ་ནེ་གཟིགས་འབུལ་ལ་ཡི་ཟ་ཅིག་མིན་ང་དེ་རིང་ཕུལ་རྒྱུ་མེད། བཀྲ་ཤིས་བདེ་ལེགས། ཡིན་ནའང་ཡང་སུ་ཞིག་འབྲེལ་པ་ས་ལེ་འགྲོ། ཧེའུ་བྱུ་རུ་མུ་ཏིག་མཆོད་རྟེན་ནི་གཟུངས། བཟང་དྲུག་དྲི་བཟང་། ཙན་དན་དཀར་དམར། ཡ་ལེ་ཏེ་ནེ་གསེར་དངུལ། ཆུ་བཟང་ལ་སོགས་འདི་ཟུག་མང་པོ་སལ་མཁན་ཚང་མ་ཉེ་ཞ་ཚང་མ་ཐུགས་རྗེ་ཆེ། རྡོ་ཁྱོངས་སེ་འགྲོ། ས་ཁྱོངས་སེ་འགྲོ། པག་བུ་ཁྱོངས་སེ་འགྲོ། ཀ་ལག་བཏང་སེ་འགྲོ། ཆུ་སྐྱ་སེ་འགྲོ། ཆུ་སྐྱ་སེ་མ་ན་མང་པོ་ནོག། ང་ཅ་ཆུ་མ་ན་འདི་ན་གན་ཊ་གཅིག་གི་གན་ཊ་ཕེད་དེ་ལམ་གཅིག་ཆེན་ས་མ་རག་དེ་ན་ཆུ་ཁྱོངས་སོག་ནེ་ས་རྡོ་ཀོ་ན་ཁྱོངས་སོག་ཉེ་ཞ་དོ་དོ་ལ་ཏེ་ནེ་ཉེ་ཞ་འབྲི་མིན་ཡུལ་ལི་མི་མང་ལ་སྙིང་ཐག་པ་ན་ཐུགས་རྗེ་ཆེ་བཀའ་དྲིན་ཆེ་ཞུས། འདུག་མ་ན་སྐལ་བ་བཟང་པོ་སོང་བསམ་སེ་ང་རེ་བ་ནང་རེ་སྨོན་ཡོད་པིན། འདུག་འགྲུབ་ཨང་འགྲུབ་མགྱོགས་པ་འགྲུབ་པ་སང་ན་ཏེ་མགྱོགས་པ་ཡེ་ཟེར་རང་དང་ཏེ་ཨབ་རེལ་ཡང་བཞེངས། ཏེ་ནེ་ང་པ་དེ་ཏ་ར་སོང་པིན། པ་དེ་ཏ་ར་སོང་པ་སང་ན་ཡང་མཆོད་རྟེན་པོ་ལུས་ཤ་རག་བསམ་སེ་ང་ཨན་ཆ་ན་མ་འདུག་བ། ཡང་ལོགས་སེ་མགྱོགས་པ་མགྱོགས་པ་ཡོང་སེ་མཆོད་རྟེན་ནི་ཀ་ང་ཡང་བཟུང་སག་ཏེ་ན་ཅི་ཚང་མ་མཆོད་རྟེན་སྲོག་ཤིང་ཚང་མ་སྦུ་ནེ་བསྡུས་སེ་ཁྱོངས་སེ་དེ་རིང་འགྲུབ་པའི་ནང་ཡིན་ནོག། ཡ་ཏེ་ནེ་ཉེ་ཞ་ཡུལ་པ་ཚང་མ་སྙིང་ཐག་པ་ན་ཐུགས་རྗེ་ཆེ་བཀའ་དྲིན་ཆེ་བསོད་བདེ་ཆེ་བསོད་ནམས་ཆེ་སྐལ་བ་བཟང་།